ܐܬܢܐ ܐܝܡܐ ܓܕܘܬܝ ܡܡܐ، ܟܘܒܢܐ ܢܘ ܚܬܡ ܡܘܫܬܥܝܢܐ ܛܒܐ. ܚܪܡܢ ܡܪܠܝ ܡܡܐ، ܠܘ ܩܠܬܢ ܪܡܫܝܢܐ ܡܘ ܒܥܝܬܘ ܘܠܐ ܢܚܬܝܢܐ. ܟܪܙܢ ܢܛܪܝܢܐ ܗܘܠ ܕܬܝܘ، ܒܬܪ ܟܝܦܐ ܢܚܬܝܢܐ. ܡܘܫܬܥܝܢܐ، ܬܡܡ؟ ܬܡܡ. ܗܬܣܝ ܡܕܠܘܟ ܟܬܒܐ ܩܪܝ ܟܝܟܐ. ܬܡܡ. ܐܕܘ ܗܬܐ ܫܦܪܬܐ ܝܐ؟ ܐܝ، ܓܠܒܐ ܫܦܪܬܐ ܝܐ. ܬܘܕܝ. ܥܒܪ، ܥܒܪ ܚܡܝܘܢܝ، ܬܘܕܝ، ܥܒܪ. ܬܘܕܝ. ܥܒܪ. ܝܐ ܟܠܝ، ܐܠܘ ܛܘܪܐ ܠܟ، ܬܪܝ ܠܙܝܢܘ ܠܘ ܒܝܬܘ، ܡܘ ܒܝܢܝ ܠܘ ܒܝܬܘ، ܐܠܘ ܛܘܪܐ ܠܟ. ܚܡܝܘܢܝ، ܡܬܝܩܢ ܠܝ ܚܘܪܓܐ ܕܦܘܝܫ ܠܒܝ ܡܢܘܟ ܒܘ ܫܟܠܢܘ ܠܘ، ܘܕܪܒܐ ܟܠܗ ܟܡܬ ܠܝ ܡܘ ܒܝܠܝ، ܡܘ ܒܝܠܝ. ܐܝ ܕܪܒܐ ܓܕ ܛܪܝܘܢܘ ܕܙܘܟ ܠܘ ܒܝܬܘ ܗܕ ܒܝ ܐܝܟܢܘ ܝܘܬܬܐ. ܡܘܥܕܐ ܗܘܠ ܝܪܚܐ ܓܕ ܦܝܫܐ ܕܓܒܝ ܒܘ ܒܝܬܘ ܘܠܐ ܟܛܪܝܘܢܐ ܕܪܡܫܐ ܕܡܪܟܐ ܠܬܡܘ ܚܡܝܘܢܝ. ܐܝ، ܠܐ ܟܘܒܢܐ ܬܘܝܢܘ ܠܟ ܬܫܩܠܐ ܝܐ ܟܠܝܕܝ. ܬܫܩܠܐ ܠܐ، ܬܬܝ ܘܠܝ ܬܝܕܝ ܘܝ. ܒܬܪ ܡܝ ܡܚܣܝܬܘ ܕܚܡܘܬܝ ܕܙܐ ܐܠܘܗ ܡܚܣܐ ܠܗ ܝܐ ܪܒ. ܠܘ ܦܝܫܘ ܥܝܢܐ ܒܬܪܐ، ܗܕ ܐܡܢܐ ܗܕ ܐܠܝ. ܘܗܢܘ ܒܝܬܘ ܕܘܐ ܒܪܝܕܘܟ ܝܘ ܟܕ ܟܕܝܘ ܒܝܬܝܕܘܟ. ܬܘܕܝ ܝܐ ܟܠܝܕܝ، ܐܘܢܘ ܟܘܡܢܘ ܠܘ ܬܥܒܬ ܥܡܝ، ܡܫܝܚܬ ܠܝ ܐܓܘܠܝܕܝ ܘܣܝܡܬ ܠܝ ܡܘܟܠܘ، ܓܕ ܬܥܒܬ ܥܡܝ. ܠܘ، ܠܘ، ܠܘ. ܐܘ ܝܪܚܢܘ ܗܠ ܡܬܝ ܡܝܢܐ ܓܕ ܬܥܒܬ ܓܠܒܐ. ܗܕ ܠܘ ܚܪܘ ܠܘܟ ܚܡܝܘܢܝ، ܗܝܟ ܠܘ ܡܦܬܟܪܬ ܒܘ ܡܝܕܢܘ. ܡܬܝܩܢ ܠܝ ܓܕ ܗܘܝܐ ܠܘܟ ܡܘܪܘ ܓܠܒܐ. ܗܕ ܒܣ ܗܘܝ ܪܚܐ ܬܢܝܚܘ ܝܘ ܚܘܙܝܢܐ ܒܬܪ ܝܪܚܘ ܗܡܐ ܐܠܘܗ ܝܘ، ܘܐܣܝܘ ܡܢ ܓܕܘܡܪ ܚܘܙܝܢܐ. ܡܡܐ ܟܘ ܢܦܩ ܠܝ ܥܕܘ ܟܝܘܢܘ، ܥܣܣܘ ܚܠܡܘܢܝܕܝ ܛܘܒܘ ܝܘ، ܐܝ ܛܘܒܘ ܐܘܣܝܘ ܣܬܢܝ ܣܪܝܘ ܝܘ، ܝܥܢܝ ܦܗܡܢܘ ܟܠ ܡܕܐ، ܚܒܪܘ ܒܚܒܪܘ ܡܢ ܡܚܟܐ ܠܝ ܦܗܡܢܘ ܐܠܗ، ܒܣ ܟܬܠܝ ܨܒܪܘ ܒܐܠܘܗ، ܟܬܠܝ ܨܒܪܘ ܒܐܠܘܗ. ܐܝ، ܚܡܝܘܢܝ، ܠܘ ܩܛܥܬܘ ܨܒܪܝܕܘܟ ܡܐܠܘܗ، ܚܘܙܝܢܐ ܡܢ ܓܕܘ ܗܫ ܟܬܠܢ ܝܪܚܘ ܙܒܢܘ، ܠܘ ܡܦܬܟܪܬ ܒܘ ܡܝܕܢܘ. ܗܘܠܝ ܘܟܟܐ ܬܝܕܘܟ ܡܥܠܩܠܗ ܥܒܪ ܐܝܬܘ ܡܬܢܚ ܡܡܛܝܐ ܠܘܟ ܡܕܐ ܠܫܬܘܝܘ. ܠܘ ܡܦܬܟܪܬ، ܠܘ ܡܦܬܟܪܬ، ܠܘ ܙܝܥܬ. ܐܝ ܕܪܒܘ ܠܘ ܡܦܬܟܪܬ. ܓܕܐ! ܐܝ ܓܕܐ، ܝܐ ܒܫܝܢܘ، ܓܕܐ! ܝܐ ܒܫܝܢܘ. ܫܩܘ ܐܝܕܐ ܓܕܐ ܝܚܘ. ܠܘ، ܠܘ، ܠܟܠܘ. ܒܠܐ، ܐܝ ܕܪܒܘ ܠܟܠܘ، ܫܩܘ ܐܝܕܐ. ܛܘܢܘ، ܛܘܢܘ، حبيباتي، حياتي. ܥܒܪ، ܥܒܪ، ܥܒܪ ܚܡܝܘܢܝ، ܥܒܪ ܐܝܬܘ ܡܬܢܚ. ܐܝܬܘ ܡܬܢܚ. ܬܘܕܝ، ܬܘܕܝ. ܢܗܝܪ، ܩܘܡ، ܩܘܡ ܐܒܪܝ، ܩܘܡ ܙܘܟ ܡܡܛܝ ܫܚܛܐ ܠܓܕܘܟ، ܩܘܡ. ܬܪܝ ܡܘ ܢܥܝܡܘ، ܬܪܝ ܡܘ ܢܥܝܡܘ، ܠܘ ܡܥܓܙܬ ܠܝ، ܓܡ ܠܝ. ܠܘ، ܠܘ، ܚܡܝܘܢܝ، ܠܐ ܬܝܐ ܥܓܙܐ، ܗܬܐ ܘܠܝ ܬܬܝ ܘܗܘܚܐ. ܬܘܕܝ ܩܪܒܢ، ܬܘܕܝ، ܐܠܘܗ ܛܘܪܐ ܠܘܟ، ܐܠܘܗ ܒܝ ܠܘܟ ܥܘܡܪܘ ܝܪܝܟܘ، ܬܘܕܝ ܩܪܒܢ. ܐܦܪܡ. ܡܐ ܓܕܝ ܘܓܕܘ ܗܕ ܡܐ ܟܡܘ ܓܕܘܢܐ ܟܬܐ ܟܠܗ ܚܦܝܫ. ܡܕܠܘܟ ܗܢܘ ܣܬܢܐ ܦܝܫ ܓܠܒܐ. ܚܡܝܘܢܝ. ܫܩܠܟ ܡܕܐ. ܠܟܠܘܙܡ، ܐܠܘܗ ܛܘܪܐ ܠܘܟ، ܠܘ ܡܘܪܦܬ ܢܥܝܡܐ ܘܚܠܐ ܬܝܘ ܛܘܒܘ ܠܘ. ܒܣ ܐܠܘܗ ܛܘܪܐ ܠܟ، ܡܢ ܓܕ ܣܡܢܘ ܒܣ ܙܘܙܢܝ، ܠܡܢ ܓܕ ܦܝܫܝ، ܬܪܘ ܡܦܨܘܚܝ، ܙܘܟܘ ܡܦܨܘܚܘ ܩܪܒܢܝܟܘ، ܫܩܠܘ ܠܟܘ ܡܕܐ ܕܐ، ܙܘܟܘ، ܐܠܘܗ ܛܘܪܐ ܠܟܘ. ܬܘܕܝ، ܬܘܕܝ، ܡܪܘ، ܬܘܕܝ ܓܕܝܟܘ. ܡܕܪܫܬܝܕܟ ܛܘܬܘ ܝܘ. ܐܒܪܝ، ܩܘܡܝ ܙܘܟܐ، ܡܠܬܡ ܒܝܩܐ ܠܗ ܬܝܕܘܟ، ܫܝ ܥܡܝܕܘܟ ܟܠܗ ܘܓܕܘ ܓܕܘܡܟ ܒܝܩܐ ܠܗ ܬܝܕܘܟ. ܐܝܫ، ܗܘܚܐ ܡܢ ܝܘܚܐ. ܟܠܗ ܝܪܚܘ ܝܘ. ܝܪܚܘ. ܒܬܪ ܒܠܟܝ ܟܕܡܘܟ. ܩܘܡ، ܩܘܡ، ܩܘܡ ܙܟ، ܩܘܡ ܙܟ ܒܪܬܝ، ܩܘܡ ܙܟ ܥܡ ܐܚܘܢܟ ܡܠܬܡ ܒܝܩܐ ܠܗ ܬܝܕܘܟ ܟܠܗ ܘܓܕܘ ܓܕܘܡܟ ܬܡܐ ܕܗܘܐ ܪܚܐ. ܝܐ ܠܘ ܡܥܓܙܬ ܢܥܝܡܐ، ܫܡܥܘ ܚܒܪܐ ܕܝܡܝܟܘ حبيباتي. ܐܝ، ܐܝ، ܚܡܝܘܢܝ ܟܫܡܥܝ، ܡܥܠܡܢ ܐܬܢ ܐܥܠܘܟ، ܐܥܠܘܟ ܐܬܢ ܟܫܝܪ̈ܐ. ܬܘܕܝ ܟܠܝܕܝ، ܬܘܕܝ. ܚܡܝܘܢܝ، ܡܢ ܟܪܚܡܬ ܫܘܬܬ ܡܡܛܝܐ ܠܘܟ ܡܝܐ، ܡܝܐ ܕܦܝܪܐ، ܬܝܘ، ܩܚܘܬܘ، ܩܝܡܘܢܘ ܥܕܘ ܓܕ ܣܝܡܘܢܘ ܐܘ ܡܘܟܠܘ ܕܟܪܚܡܬ. ܝܐ ܠܘ ܡܥܙܒܬ ܪܘܚܟ، ܝܐ ܗܡܐ ܡܬܝܩܢ ܟܘܚܘܫܘܢܘ ܪܘܚܝ ܛܥܢܘ ܝܩܘܪܘ ܓܠܒܐ ܐܥܠܟܢܘ، ܝܐ ܚܕܝ ܥܕܝ. ܐܠܘܗ ܛܘܪܐ ܠܘܟ ܡܢ ܛܥܢܘ ܡܢ ܚܕ. ܡܠܝ ܠܘܟ ܗܬܐ ܐܝܘ ܠܝ ܬܝܕܝܘ، ܡܐ ܟܠ ܠܒܝ ܒܟܠ ܚܘܒܘ ܟܘܣܝܡܐ ܠܘܟ ܐܘ ܡܝܕܢܘ ܚܡܝܘܢܝ. ܬܘܕܝ ܓܠܒܐ ܐܠܟ، ܬܘܕܝ. ܝܥܢܝ ܐܘܢܐ ܠܐ ܟܒܥܢܐ ܡܚܘܝܐ ܠܘܟ ܘܠܐ ܟܒܥܢܐ ܕܡܠܘܟ ܡܩܐ ܩܚܝܪܝܬܘ ܥܓܙܬܘܢܘ. ܗܠܘ ܡܕܐ ܕܡܠܐ ܐܘܣܝܘ ܟܘܥܬ. ܡܕܠܟ، ܡܕܠܟ، ܠܘ ܒܘܟܬ، خلص، ܠܘ ܡܩܚܘܪܬ، ܠܘ ܡܩܚܘܪܬ. ܐܘ ܡܕܐ ܕܐܠܘܗ ܝܘ، ܠܐ اعتراض ܥܠ حكم ܕܐܠܘܗ. ܚܠܐ ܒܣܘܝ ܡܕܐ، خلص، ܩܪܒܢ ܫܡܐ ܡܢ ܟܬܝܒܐ ܦܘܬܐ ܕܐܘ إنسان ܗܢܘ ܕܟܘܐ ܥܡܐ. ܒܣ ܟܕܥܬ ܐܘ ܦܬܟܪܝܕܝ ܟܠܗ ܒܘ ܡܠܐ ܕܟܬܠܝ، ܡܢ ܓܕ ܣܘܝܡܢܘ ܐܝܒܗ، ܒܢ ܐܪܥܘܬܐ، ܒܘ ܕܗܒܘ، ܒܒܘܬܐ، ܒܕܘܟܢ̈ܐ، ܒܘ ܡܠ ܕܘ بنك، ܡܢ ܟܣܡܢܘ ܐܝܒܗ، ܐܝܡܟ ܡܠܚܩܢܘ ܦܘܠܓܢܘ ܟܠܗ ܠܐ ܟܘܕܥܢܘ، ܐܘܢ ܣܬܢܐ ܠܐ ܟܘܕܥܢܘ. ܚܡܝܘܢܝ، ܐܘܢܘ ܟܬܠܝ ܠܘܟ ܪܢܝܘ، ܠܘ ܦܗܡܬ ܠܝ ܦܘܕܘ. ܘܟܘܕܥܬ ܐܘܢܘ ܠܘ ܚܪܘ ܠܝ ܡܘ ܡܠ ܘܡܕܘܢܢܝ ܕܡܠܘܟ ܟܠܗ ܗܬ، ܡܝܢܐ ܩܐ ܕܙܐ ܒܒܝ ܗܬ ܒܕܘܟܬܐ ܕܒܒܝ ܗܬ. ܬܘܕܝ، ܬܘܕܝ. ܘܟܪܚܡܐ ܠܘܟ ܟܘܕܥܬ ܝܥܢܝ ܘܕܪܓܝܕܘܟ ܓܒܝ ܕܪܓܘ ܥܠܘܝܘ ܝܘ. ܘܡܠܢܘ ܟܠܗ ܙܘܠܘ ܝܘ ܩܡ ܪܓܠܘܬܘܟ ܚܡܝܘܢܝ. ܐܝ ܩܝܡܝܕܘܟ. ܘܗܝܟܐ ܘܐܘܡܠ ܠܝ ܚܣܪܐ ܙܘܠܐ ܝܐ ܐܘܡܠ. ܐܝ ܒܣ ܐܢܐ ܟܡܢܐ، ܝܥܢܝ ܐܠܗܐ ܠܐ ܣܡܝܢܐ ܩܕ ܡܝ ܚܣܬ. يا رب، ܠܐ ܙܒܛܬ ܥܠܝ، يا رب. خلص، تمام. ܟܘܕ ܐܘ ܫܒܐ ܗܝ ܐܘ ܪܒܐ ܝܐ، ܘܟܝܒܘܟ ܕܐ ܒܬ ܘܟܠܐ ܐܠܗ، ܘܒܬܪ ܐܝܕܐ ܠܐ ܡܠܚܩܠܘܟ ܕܡܨܦܬ ܟܠ ܡܕܐ ܬܪܘ ܐܘ ܫܒܐ ܡܨܦܐ ܟܠ ܡܕܐ ܒܝܢ ܕܐܢܐ ܚܘܢܢ̈ܐ. ܬܘ ܗܢܘ ܣܬܝܢ ܡܚܒܪܟ ܝܐ، ܒܣ ܝܐ ܟܕܥܬ ܡܕܐ. ܟܘܒܥܢܐ ܕܙܝܢܐ ܠܝ ܒܪܝܬܝܐ ܬܢܝܚܘܝܐ. ܝܥܢܝ، ܠܐ ܟܘܒܥܢܐ ܢܫܐ عاجز ܡܝ ܢܫܐ، خاصة ܐܢܐ ܥܝܢ̈ܐ. ܐܢܐ ܒܢܝ̈ܕܝ ܝܢܐ، ܘܐܝ ܒܪܬܝܕܝ ܗܬܐ وحيدة ܣܬܝܢܐ. ܗܢܝ ܒܢܫܬܐ ܣܬܝܢܐ ܠܐ ܡܓܓܐ ܠܗ ܥܡܝ. ܒܣ ܓܡ ܠܝܬ، ܓܡ ܠܝܬ، ܟܕ ܒܝܢܐ ܐܘ ܣܗܡܝܕܐ ܘܐܝ حصيܕܐ، ܓܡ ܠܝܬ. ܝܥܢܝ ܥܠܡܐ ܡܕܢܐ ܟܠܗ ܗܫ ܟܕ ܚܫܒܬ ܠܗ ܗܝ. ܐܘ ܒܒܐ ܟܠܢܐ ܩܐ ܟܥܘܦܐ، ܐܘ ܒܒܐ ܟܠܢܐ ܩܐ ܪܘܚܘܡܐ ܕܐܢܐ ܥܝܡܝܕܐ ܝܐ. ܡܩܕ ܟܘܢ ܥܡܝ ܠܬܢܐ ܛܘܒܐ، ܒܣ ܓܡ ܠܝܬ ܐܢܐ ܥܝܡܝܕܝ ܟܦܝܫܝ. ܚܘܙܝܢܐ ܡܦܬܟܪܢܐ، ܡܦܬܟܪܢܐ. ܐܝ ܡܦܬܟܪ، ܡܦܬܟܪ، ܟܕ ܡܠܝܠܘܟ ܐܝܕܐ ܠܐ ܡܠܚܩܠܘܟ ܟܠܐ ܐܘ ܫܒܐ، ܡܐ ܐܘ ܫܒܐ ܠܡܢܝܐ ܚܡܝܢܝ، ܡܐ ܠܡܢܝܐ. ܒܬܪ ܡܢܘܟ ܟܘܬܐ، ܡܢ ܡܡܛܝܐ ܠܘܟ ܚܡܝܢܝ، ܡܢ ܡܡܛܝܐ ܠܘܟ. ܒܣ ܟܘܣܐ ܕܡܝܐ ܐܠܘ ܛܘ. وعلى عيني على الريش، ܝܘܥܕܐ ܟܕ ܣܝܡܢܐ ܡܘܟܠܐ. ܬܘܕܝ ܓܠܒܐ ܐܠܟ. ܝܐ ܘܚܐ ܟܠܘ ܝܐ ܒܠܐ، ܬܘܕܝ. ܩܝܘ ܟܠܙܡ ܠܝ ܡܪܝ ܩܝܠܐ ܕܐܙܝ ܕܡܟܝ، ܩܝܠܘ ܒܬܝܙܚ. ܠܐ ܟܕܘܢ ܐܘ ܡܕܐ ܕܡܝ، ܡܡܐ ܟܠܙܡ ܣܝܡܝܢܐ ܠܗ. ܫܠܘܢ ܟܡܠܟܘ، ܡܢ ܟܐ ܣܝܡܝܬܘ، ܡܢ؟ ܟܡܠ ܬܡܝܢܐ ܟܚܘܙܬ. ܟܡܠ ܬܡܝܬܘ، ما شاء الله، ܠܘ ܬܠܬܝܡܘ. ܥܘܕܐ ܒܪܝ ܗܬܘ ܦܛ ܦܛܝܠܘܟ ܥܠ ܡܢܝܘ، ܗܐ؟ ܥܠ ܩܝܠܝܬܘ ܢܬܢܬܬܐ ܟܘ ܙܝܥܬ، ܡܢ؟ ܝܬܘ ܢܬܢܬܘ. ܗܘ ܐܝ ܒܝܬ ܒܪܬܘ ܫܡܥܘ ܡܢ ܟܕܡܢܟܘ. ܓܕܝܟܘ ܗܫ ܠܐ ܟܢܘܦܩ ܐܘ ܚܒܪܐ ܡܦܝܡܐ، ܟܠܙܡ ܣܝܡܝܬܘ ܐܘ ܡܕܐ ܕܟܐܡܪ، ܗܐ؟ ܩܝܘ. ܩܝܘ. ܚܘܪܘ ܐܒܝ، ܐܘܣܠܢ ܦܐܫ ܠܗ ܝܪܚܘ، ܝܪܚܘ ܟܕ ܡܘܝܬ. ܒܬܪ ܟܬܠܗ ܙܘܙ̈ܐ مال ܘملك ܗܘܠ ܕܡܬ ܒܣ. ܘܗܢܘ ܟܠܗ ܟܕ ܦܘܝܫܐ ܠܝܢܐ ܢܫܢܘܟܐ ܡܡܛܝܠܝ ܠܗ ܠܪܟܝ. ܡܐ ܕܝܘܢ̈ܐ ܡܕܐ ܗܬܘ ܡܥܘܕܘ ܟܟܐ ܡܚܝܟܘ ܡܥܘܕܘ. ܐܘ ܡܕܐ ܕܡܢܟܘ ܣܘܡܘ ܠܗ. ܠܐ ܒܣ ܩܝܠܝܬܘ ܐܒܪܝ ܩܨܪܐ ܟܕ ܗܘܠܟܘ ܩܨܪܐ. ܐܝ، ܒܣ ܗܘܝܘ ܓܠܒܐ ܛܘܒܐ ܥܡܝ ܗܐ. ܡܢ ܛܠܒ ܟܕ ܪܗܛܝܬܘ ܒܪܝܘ ܟܕ ܣܝܡܝܬܘ ܠܗ. ܡܠܝܣܘ، ܡܠܝܣܘ. ܒܢܘܬܟܢ̈ܐ ܚܫܝܐ ܘܝܒܪܘܚܐ ܘܦܠܝܦܠܐ، ܟܕ ܟܪܘܚܡ ܣܡܠܝ ܐܘ ܡܘܟܠܐ ܚܘܙܝܢܐ، ܐܡܐ ܐܠܗܐ ܪܒܐ ܝܘ ܝܐ ܪܒ. ܗܐ ܚܡܝܘܢܝ، ܚܡܝܘܢܝ، ܩܝ ܩܝܡܬ، ܗܬ ܒܣ ܩܪܝ ܠܝ ܐܢܐ ܟܕ ܐܬܝܘܢܐ. ܗܡ ܠܝܬ ܐܒܥܢ، ܐܘܦ، ܗܬ ܣܡܠܟ ܐܘ ܡܘܟܠܢܐ ܟܠܗ. ܐܝ، ܡܐ ܐܠܗܐ ܛܪܐ ܠܘܟ ܗܢܘ ܣܬܢܐ ܡܘܟܠܐ ܝܘ، ܟܠܗ ܟܝܟܐ ܕكباب ܝܘ ܘܫܡܐ ܕمحشي ܣܡܠܝ، ܟܕ ܟܪܚܡܬ ܟܕ ܣܝܡܘܢܐ ܒܪܓܠ ܣܬܐ، ܟܒܥܬ ܦܛܛܐ غير ܡܕܐ. ܠܐ، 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 ܠܐ ܟܒܥܢ ܡܥܙܒܢܐ ܠܟ، ܬܘܕܝ ܥܘܡܪ ܒܝܬܟ، ܐܠܗܐ ܒܝܠܟ ܥܠ ܠܒܟ ܐܘ ܒܣܝܡܐ، ܐܠܗܐ ܒܝܠܟ، إن شاء الله ܕܒܝܠܟ ܚܠܡܢܐ ܥܠ ܐܘ ܠܒܢܐ ܐܘ ܒܣܝܡܐ ܝܐ ܟܠܝܕܝ. إن شاء الله ܙܒܛܬ ܐܘ ܥܦܪܐ ܩܘܠ ܒܕܗܒܐ ܒܝܕܬܟ. ܐܡܝܢ، ܐܡܝܢ. ܟܠܘ ܝܐ ܒܠܐ، ܐܠܗܐ ܛܪܐ ܠܟ. ܝܐ، ܠܐ ܟܒܥܢ ܡܥܙܒܢܐ ܠܟ ܒܣ. ܡܢ ܥܙܒܝܐ ܚܡܝܘܢܝ، ܘܥܕܘ ܣܡܠܝ ܐܘܟܐ ܡܕܘܢܐ ܚܝܦܐ ܪܡܚܠ ܟܕ ܣܝܡܢ ܠܘܟ ܫܡܒܘܪܟܐ ܕܘ ܡܚܪܢܐ ܟܬܠܗ، ܐܡ ܡܘܟܠܢܐ ܕܠܐ ܐܟܝܠܝ ܠܘܟ ܗܢܝ ܙܒܢܐ ܟܠܗ ܟܕ ܣܝܡܢ، ܡܐ ܡܢ ܦܐܫ ܟܠܗ ܝܪܚܘ ܝܘ. ܚܛܪܐ ܕܙܐ ܣܒܝܥܐ ܠܝ ܒܪܝܬܝܐ، ܠܐ ܟܦܝܢܐ ܕܘܕܝ ܚܡܝܘܢܝ. تمام، ܣܘܢܝܐ ܐܠܗܐ ܛܪܐ ܠܟ، ܕܙܝܢܐ ܗܡܐ ܦܠܓܬ ܫܥܬܐ ܕܘܡܟܢܐ، ܡܕܐ ܦܠܓܬ ܫܥܬܐ ܡܐ ܚܣܠܝ ܠܗ ܐܠܗܐ ܛܪܐ ܠܟ ܒܬ ܢܚܢܘ ܟܝܟܐ. ܐܝܙܘܟ ܕܡܟ ܚܡܝܘܢܝ ܘܒܝܬܘ ܒܝܬ ܗܝܕܘܟ ܝܘ، ܠܐ ܟܠܙܡ ܕܡܫܝܢܐ ܕܝ ܩܝܠܝܬܘ ܕܝܕܘܟ ܝܘ ܦܐܫ. ܡܕ ܗܘܝ ܐܘ ܡܘܟܠܢܐ ܟܕ ܡܚܝ ܣܠܘܟ. ܒܥܕܘܟ ܕܡܫܝܢܐ ܠܟ ܡܕܐ، ܐܘ ܢܗܪ، ܐܘ ܢܗܪ ܠܐ عاجز ܩܝܡܬ ܠܝ ܩܝܠܝܬܐ، ܠܐ؟ ܠܐ ܚܡܝܘܢܝ، ܐܝ ܕܪܒܐ ܟܕ عاجز، ܡܐ ܟܡܐ ܓܕܘܢܐ ܟܬܠܗ، ܟܠܗ ܗܬܬ ܘܗܬ ܣܬܢܐ ܠܗ ܘܦܐܫ ܠܘܟ ܡܕܐ ܐܙܘܠܘܗܬ ܝܐ ܪܒ. ܐܢܐ ܥܝܢ̈ܐ ܓܠܒܐ عاجزܢܐ، ܠܐ ܟܡܓܪܝܘܢܐ ܕܡܢܐ ܝܫܪܘܢܐ. تمام، تمام، ܠܐ ܡܓܚܠܬ، ܠܐ ܡܓܚܠܬ، خلص، ܗܬ ܡܬܢܐ ܓܡ ܠܝܬ، ܓܡ ܠܝܬ، ܡܕܐ ܕܐܠܗܐ ܠܐ ܒܢ ܡܫܓܠܝܢܐ، ܗܡܐ ܦܠܓܬ ܫܥܬܐ ܡܐ ܚܣܠܝ ܠܗ. ܙܘܟ، ܙܘܟ، ܕܡܟ، ܕܡܟ، ܕܡܟ. ܗܡܐ ܡܘܕܝ ܘܝܢܐ ܐܘ ܘܪܩܢܝ ܡܝܕܝ ܘܝܢܐ ܐܘ ܡܥܠܘܡܐ ܕܢܐ ܡܚܬܝܢܐ ܠܗ ܥܠ ܫܡܐ ܕܘ ܫܒܐ. ܐܝܢܐ ܩܝܘ ܟܕ ܕܡܟܬ ܠܐ ܩܝܡܬ ܣܬܐ ܓܡܘ ܠܬܘܐ. ܣܘܢܝܐ. ܫܒܐ. ܡܢ ܟܡܥܝܛܬ، ܡܢ ܟܡܥܝܛܬ؟ ܐܝ، ܡܢ ܟܝܒܟ؟ ܡܢ ܟܝܒܝ، ܚܡܝܘܢܝ ܕܡܝܟܐ ܝܘ. ܗܐ ܒܒܝ ܟܒܝܢܐ. ܒܩܝܠܝܬܘ ܕܘ ܢܗܪ ܟܠܐ ܕܡܝܟܐ ܟܥܒܪܬ ܟܡܥܝܛܬ ܐܘܟܐ. ܐܝ، تمام، ܥܕܘ ܡܢ ܝܘ ܥܠ ܡܢ ܣܡܠܟ ܬܠܝܦܘܢ ܬܘ ܚܝܦܐ؟ ܐܝ، ܡܐ ܟܠܙܡ ܕܡܠܘܟ ܡܕܐ، ܠܝܬ ܒܘ ܬܠܦܘܢ ܕܡܠܗ. ܐܝ، ܡܚܟܝ ܡܢ ܟܝܒܟ. ܫܒܐ ܠܬܝܘ ܡܕܐ ܗܘܟܐ ܦܫܝܛܐ ܕܪܒܐ ܟܕ ܒܠܘܟ ܐܘ ܛܝܒܐ ܡܐܝܪܘ. ܝܐ ܪܒܝ، ܟܕ ܡܓܚܠܬ ܥܕܘ ܬܪܬܝ ساعات، ܐܥܒܪ ܒܘ موضوع، ܡܓܚܠ، ܐܝ، ܡܢ. ܫܒܐ، تمام. ܐܕܝܘܡ ܠܘ ܟܬܒܐ ܝܠܗ وعد ܣܘܣܝܘ، ܐܝ. ترميد موعود ܟܬܒܐ ܝܠܗ. ܐܝ، normal، control، ܐܝ، ܡܢ. ܐܝ، ܐܙܢܘ، ܐܝ، ܒܣ ܐܘܣܝܘ ܐܡܪ ܠܗ ܒܬܚܠܝ ܠܗ ܕܣܡ ܠܗ، ܢܦܩ ܠܗ ܟܐܒܘ ܓܠܒܐ ܦܝܣ. ܡܢ؟ ܐܡܪ ܠܗ ܡܘܥܕܘ ܠܝܪܚܘ ܒܘ ܙܘܝܕܘ ܝܪܚܘ ܫܒܬܘ، ܚܡܝܘܢܝ ܓܕ ܡܘܬܝ ܬܘܟܐ ܐܡܪ ܠܗ. ܠܟ ܡܘ ܟܡܫܟܠܬ؟ ܠܟ ܥܠ أساس ܒܒܝ ܠܟ ܡܫܟܠ ܡܕܝ ܚܠܡܘܢܐ ܕܛܘܒܘ ܝܘ. ܟܠܢܐ ܒܬܚܠܝ ܠܗ ܗܬܝܢܝ، ܒܠܟܐ 20 ܢܩܠܬ ܕܩܪܐ ܠܝ، 20 ܢܩܠܬ، ܒܠܟܐ 50 ܣܬܐ. ܐܝ، ܠܟ ܠܘܙܡ ܚܝܪܬ، ܠܟ ܠܘܙܡ. ܒܣ ܠܝ. ܩܘܢܘ ܣܬܐ ܠܘ ܡܬܝܩܢ ܠܝ ܠܘ ܡܝܕܢܘ. ܕܘܫܘܠܘ ܓܠܒܐ ܡܫܘܫܘܢܘ، ܐܝ ܠܘ ܫܪܘܠܘ ܝܘ. ܐܘܣܝܘ ܣܘܪܝܘ ܝܘ، ܝܥܢܝ ܗܝ ܒܦܝܡܗ ܐܡܪ ܠܗ ܐܘ ܡܝܕܢܘ. ܡܐܟܕܐ ܗܬܘ؟ ܡܐܟܕܐ ܝܕܐ، ܐܝܫ، ܐܝܫ. ܡܐ ܐܘܣܝܘ ܝܕܐ ܝܘ ܗܢܝ ܒܢ ܫܢ̈ܐ ܠܓܒܗ ܟܙܐ. ܘܛܘܒܘ ܗܝ ܣܬܐ ܫܡܥ ܒܐܕܢܘܬܗ. ܗܝ ܣܬܐ ܠܘ ܡܬܝܩܢ. ܒܒܝ ܟܘܕܥ؟ ܐܝ، ܟܘܕܥ، ܡܐ ܠܘ ܐܥܡܐ ܡܫܓܠܐ. ܫܒܘ ܒܥܕܘ ܟ ܠܘܙܡ ܡܠܣܝܢܐ. ܝܪܚܘ ܠܬܝܘ ܬܡܐ. ܥܠ ܡܢ؟ ܒܥܕܘ ܡܥܒܘܕ ܫܟܐ ܡܝܚܘܟ، ܡܥܒܘܕ ܡܝܚܘܟ. ܝܪܚܘ ܕܣܒܢܘ ܐܢܓܚ ܡܠܚܩܬ، ܣܝܡܐ ܕܘܪܩܐ ܕܝܘܐ ܟܠܐ. ܠܟ ܡܢ ܘܩܬ؟ ܬܪܘ ܡܘܕܐ، ܐܝ، ܡܘܕܐ ܝܘܐ. ܠܟ ܗܬܟ ܡܦܬܟܪܬ ܒܡܢ ܘܐܘܢ ܟܡܦܬܟܪܢܘ ܒܡܢ. ܒܒܝ ܟܝܘ ܟܕܙܝܡܐ ܒܢܝܕܘܬܝ ܘܗܬܟ ܡܦܬܟܪܬ ܒܝܘܐ ܟܠܐ. ܒܨܠܝܒܘ ܡܟܠܐ ܠܟ ܡܝܚܝ، ܡܟܠܐ ܠܟ. ܕܙܝܢܘ ܫܘܬܝܢܘ ܡܝܐ، ܝܐ. ܡܐ ܥܓܒܐ ܟܝܬܘ ܡܝܚܘ ܕܟܘܠܗ ܐܘ ܕܥܘܒܬ. ܟܘܡܪ ܡܟܠܐ ܠܟ ܡܝܚܝ، ܠܟ ܡܦܬܟܪ، ܘܡܠܢܘ ܟܘܠܗ، ܝܪܚܘ ܕܣܒܢܘ ܠܘ ܦܐܫ ܣܒܢܘ ܐܝܡܐ ܟܕ ܡܘܕܐ ܐܘ ܘܪܩܐ، ܡܝܩܡ ܕܙܐ ܟ ܠܘܙܡ ܡܘܕܐ ܐܘ ܘܪܩܢܝ. ܕܝܘܡܐ ܣܦܪܝܬܘ ܐܥܡܝ ܘܐ ܐܝܟܘ ܝܘ، ܐܝܟܘ، ܐܝܟܘ ܡܚܬ ܠܝ ܠܗ ܐܘܢ ܣܬܐ ܠܘ ܟܘ ܦܐܫ ܟܘܬܒ ܒܘܠ، ܐܝܟܘ ܡܚܬ ܠܝ. ܥܠ ܡܢ ܟܘܟܪܚܬ ܚܡܝܘܢܝ، ܥܠ ܡܢ ܟܘܟܪܚܬ؟ ܒܥܕܘ ܣܘܢܝ ܚܙܐ ܠܟ ܡܕܝ ܘܬܠܝܦܘܢܝ ܕܝܠܘ ܛܘܪܐ ܠܟ. ܐܝ ܐܫܪ، ܐܘܢܘ ܡܛܦܐ ܠܝ ܠܗ ܘܬܠܐ ܠܝ ܠܗ. ܝܐ ܥܓܙܢܘ ܟܝܟܐ ܡܠܝ ܗܡܐ ܟܝܟܐ ܡܣܠܝܢܘ ܪܘܚܝ ܒܘ ܬܠܝܦܘܢ. ܠܘ ܚܡܝܘܢܝ ܠܘ، ܡܛܦܐ ܠܝ ܠܗ ܠܫܢܘܟ ܥܠ ܡܦܬܟܪ ܠܝ ܒܘܟ. ܡܠܝܐ ܢܥܝܡܐ ܓܕ ܡܬܠܦܢܝ ܓܡܫܐ ܠܝ ܫܘܘܠܐ ܦܐܝܛܐ ܘܡܝܕܘܢܐ ܓܡܥܓܙܝ ܠܘܟ ܡܘܚܐ. ܝܐ ܥܓܙܢܘ ܡܠܝܐ ܗܡܐ. ܡܦܪܓ، ܡܦܪܓ ܬܠܦܙܝܘܢ، ܡܦܪܓ. تمام. ܐܟܘܠ ܦܝܪܐ، ܚܘܪ ܡܡܛܐ ܠܝ ܠܘܟ ܦܝܪܐ، ܓܠܒܐ ܐܘܠܨܘܝܐ ܝܢܐ ܠܫܢܘܟ، ܠܘ ܚܠܡܘܢܐ ܕܘܟ ܟܠܗ ܒܝܬܡܝܢ̈ܐ ܝܢܐ. ܕܫܘܠܘ، ܕܫܘܠܘ ܣܘܢܝܐ، ܠܟ ܒܥܢܘ ܡܥܓܙܢܘ ܠܟ، ܠܟ ܒܥܢܘ ܡܥܙܒܬ ܐܥܡܝ. ܠܘ، ܒܣ ܡܠܥܓܙܐ. ܟܙܐ ܠܒܝ ܠܝ قهوة ܥܠ ܛܘܪܐ ܠܟ، ܟܝ ܒܚܣܝܡܬ ܠܝ فنجان قهوة؟ ܥܠ عيني، ܥܠ عيني ܚܡܝܘܢܝ، ܒܣ ܗܬܝ ܒܥܠܘ ܡܕܝ. ܬܘܕܝ ܓܠܒܐ، ܣܘܢܝܐ ܕܘܡܢܘ ܠܟ، ܟܝ ܒܚܩܠܦܬ ܠܝ ܐܪܝܡܘܢܢܝ ܘܐܘܣܦܪܓܠܘ ܣܬܐ ܝܢܐ ܓܠܒܐ ܥܣܩܘܝ ܩܘܠܦܢܘ ܪܘܚܝ. ܟܝ ܒܚܣܝܡܬ ܠܝ ܢܐ؟ ܫܝܢܘ ܚܡܝܘܢܝ. ܐܡܐ ܡܫܩܬ ܐܡܛܝ ܠܝ ܬܪܘܕܘ ܣܬܐ ܝܢܐ ܥܡ ܐܪܝܡܘܢܐ ܠܫܢ ܩܘܕܢܘ ܕܘܟܢ. ܐܝ، ܐܝ، ܟܕ ܣܝܡܢܐ ܟܠܗ ܦܠܩܐ ܦܠܩܐ ܘܓܕ ܡܡܛܝܢܐ. ܬܘܕܝ. ܟܒܥܬ ܩܚܘܬܘ ܒܩܡܝܬܘ. ܐܝ، ܐܝ، قهوة ܒܩܡܝܬܘ. ܬܘܕܝ. ܣܘܢܝܐ، ܣܘܢܝܐ. ܗܐ، ܗܐ، ܚܡܝܘܢܝ. ܟܝ ܒܚܡܛܬ ܠܝ ܟܘܣܐ ܕܡܝܐ ܣܬܐ ܝܢܐ ܥܡܝ قهوة ܥܠ ܛܘܪܐ ܠܟ. ܐܝ، ܐܝ، ܥܠ عيني ܓܕ ܡܡܛܝܢܐ. ܣܘܢܝܐ، ܒܣ ܫܡܥ، ܐܕܘ ܚܒܘܫܘ ܣܬܐ ܝܢܐ ܗܡܐ ܩܠܦܬ ܠܝ ܐܪܒܥܐ ܦܠܩ̈ܐ ܓܠܒܐ ܬܘܛܪܝ ܟܬܘ. ܐܝ، ܐܝ، ܟܒܥܬ ܐܪܒܥܐ ܘܟܒܥܬ ܐܫܬܐ ܘܡܩܐ ܕܒܥܬ ܟܕ ܣܝܡܢܐ. ܐܪܒܥܐ، ܥܘܡܪ ܒܝܬܟ ܬܘܕܝ، ܐܠܘܟ ܡܥܓܙܢܘ ܠܟ ܓܠܒܐ. ܠܘ، ܠܘ، ܠܘ. ܝܐ ܗܘܟܐ ܟܠܘ، ܬܘܕܝ ܝܐ ܡܪܝ ܗܘܠܘܟ ܠܝ ܗܘܟܐ ܟܠܘ ܬܘܬܐ. ܬܘܕܝ ܐܠܘܟ، ܡܐ ܐܝ ܒܪܬܐ ܕܝ ܠܟ ܚܝܪܘ ܥܠܝ ܚܕ ܗܬܟ ܚܝܪܘ ܥܠܝ. ܥܘܡܪ ܒܝܬܘܟ ܝܐ ܡܪܝ. ܛܠܒܝܬܐ ܠܘ ܟܘ ܬܝܡܝ ܡܓܫ ܠܗ ܡܝܚܝ. ܣܘܢܝܐ ܘܣܘܢܝܐ، ܣܘܢܝܐ ܘܣܘܢܝܐ، ܙܟ ܘܝܬܟܐ ܚܕܡ ܠܗ. ܐܟ، ܐܟ، ܒܣ ܡܘܕܐ ܗܘܐ ܐܘ ܘܪܩܢܝ. ܣܘܢܝܐ، ܐܟ. ܗܐ، ܘܝ ܗܢܝܐ ܚܡܝܘܢܝ، ܘܝ ܗܢ. ܛܥܝܘܢܐ ܡܝ. ܐܝ، ܙܟ ܡܛܝ، ܥܠ ܛܘܪܐ. ܣܘܢܝܐ، ܣܘܢܝܐ. ܗܐ، ܗܐ. ܬܪܘ ܟܝܟܐ ܓܡܘܕܐ ܥܠ ܛܘܪܐ. ܐܝ، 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 ܥܠ عيني ܚܡܝܘܢܝ. ܡܚܬ ܠܗ ܓܠܒܐ ܫܟܪ، ܐܝ ܒܗܬ ܣܬܐ ܝܢܐ ܝܘ. ܗܕܐ ܒܣ ܕܬܝ ܕܘܡܢܘ ܠܗ. ܡܚܬܘܠܝ ܟܝܟܐ ܟܝܟܐ. ܗܐ. ܐܡܐ ܬܘܕܝ ܓܠܒܐ، ܬܘܕܝ ܓܠܒܐ. ܗܢܝܐ، ܗܢܝܐ. ܠܘ ܝܬܘܬ، ܠܘ ܝܬܘܬ، ܗܡܐ ܟܝ ܒܚܡܛܬ ܠܝ ܟܝܟܐ ܫܟܪ ܥܠ ܛܘܪܐ ܠܟ ܠܐ، ܥܘܡܪ ܒܝܬܟ ܥܠ ܛܘܪܐ، ܟܡܥܓܙܢܘ ܠܟ ܟܘܕ ܥܡ. ܠܘ، ܠܘ، ܚܡܝܘܢܝ، ܠܘ، ܡܢ ܥܓܙܐ ܘܡܢ ܚܕ، ܥܠ ܥܝܢܬܐ ܡܩܡܬܐ ܝܐ ܒܫܝܢܘ. ܬܘܕܝ ܓܠܒܐ. تمام. ܬܘܕܝ ܓܠܒܐ، ܬܘܕܝ. ܡܥܓܙ ܠܝ ܠܘܟ ܫܒܩܘܢܘ ܓܠܒܐ، ܒܣ ܐܥܕܘܬ ܢܚܢܘ ܬܘܕܝ ܓܠܒܐ. ܐܠܘ ܥܡܘܟ. ܥܡܢ ܟܡܫܓܘܠܬ؟ ܥܡ ܐܘܣܝܘ ܡܫܓܠܝ. ܗܐ. ܝܥܢܝ ܠܘ ܡܬܝܩܢܘܟ ܠܘ ܡܕܐ ܐܘܢܘ ܕܡܪ ܠܝ ܐܙܘܟ ܡܫܓܠܘܟ ܥܡ ܐܘܣܝܘ. ܐܝ، ܝܘ ܠܒܝ ܡܬܝܩܢܘ ܫܒܩܘܢܘ، ܒܣ ܟ ܠܘܙܡ ܫܘܡܥܢܘ ܡܘ ܐܘܣܝܘ ܣܬܐ ܝܢܐ. ܫܒܘ، حبيبي، ܐܝܬܘܠܘܟ ܡܘܦܩ ܫܡܘ ܚܡܝܘܢܝ ܠܘ، ܬܪܘܡܠܟ ܗܘܟܐ ܗܘܐ ܢܕܦܬܘ ܛܒܬܘ ܝܘ ܐܠܗ، ܬܪܘܡܠܟ ܟܝܟܐ ܘܕ ܡܘܒܟܫܡܐ، ܒܣ ܟܘܟܠ ܘܟܝܘܬܘ ܟܫܘܬܐ ܠܐ ܬܝܛܘ. ܕܠܘܟ ܚܒܪܟ ܝܘ، ܫܒܩܘܢܘ ܨܘܢܝ حبيبي ܣܬܢܐ، ܗܐ ܩܘܒܛܠܬ ܥܡ ܒܒܝ، ܝܥܢܝ ܫܒܩܘܢܘ، ܗܟܟ ܪܚܡܬ، ܐܡܛܝܢܘ ܠܚܕܘ ܚܝܪܘܠܐ، ܕܘܒܝܢܘ ܠܗ ܙܘܙ̈ܐ ܓܡܠܗ، ܕܗܝܟܬ ܠܗ ܙܘܙ̈ܐ ܓܠܒܐ، ܬܪܘ ܚܕܘ ܚܝܪܘܠܐ ܐܟܡܘ ܝܘ ܡܢܝ ܡܟܣܝ ܡܢ ܐܝܙܐ ܟܡܥܓܙܠܟ ܐܘ ܡܝܕܢܘ. ܗܕܐ ܡܢ ܫܟܠ ܫܓܠܝ ܝܘ، ܐܝ ܕܪܒܐ ܟܘܡܫܓܘܠܐ ܬܘܟܐ ܐܥܡܝ ܫܒܘܠܘ، ܕܡܝ ܢܟܦ ܥܠ ܪܘܚܘ ܩܘܐ ܒܪܘ ܪܒܘ ܗܕ. ܐܝ ܕܪܒܐ ܟܕܡܝ ܡܦܐܫ ܗܘܐ ܠܗ ܟܠܗ ܝܪܚܐ ܕܥܘܡܪܘ، ܐܙܐ ܐܝ ܟܠܝܕܐ ܐܝ ܪܒܬܘ، ܡܚܠܩܠܐ ܠܗ، ܝܐ ܒܘ ܒܝܬܘ ܕܣܘܐ، ܝܐ ܕܬܝܘ ܚܕܘ ܘܝܘ ܠܗ ܡܘܪܘ. ܐܝ ܕܪܒܐ ܟܡܬܝܩܢܬ ܠܚܕܘ ܢܘܟܪܝܬܘ ܡܪܦܬ ܒܒܘܟ ܒܐܝܕܘܬܐ. ܗܟܢ ܡܚܕܘܠܗ ܡܝܕܐ ܒܘܫܬܘ ܝܕܐ ܝܐ ܒܘ ܡܘܟܠܝܕܐ، ܩܛܠܘܠܗ ܡܝܩܡ ܡܘ ܙܒܢܝܕܐ، ܘܐܚܢܐ ܡܢ ܓܕ ܣܝܡܝܢܐ ܒܬܪ، ܡܢ ܓܕ ܣܝܡܝܢܐ. حبيبي، ܐܘܢܘ ܠܫܢܟ ܡܦܬܟܪܢܘ ܐܝܒܟ ܡܬܝܩܢ. ܠܘ، ܠܘ، ܠܘ ܡܦܬܟܪܬ حبيبي. ܐܘܢܘ ܚܡܝܘܢܝ ܝܘ، ܥܠ عيني ܘܥܠ ريشي ܝܘ، ܓܕ ܗܘܝܐ ܠܗ ܡܘܪܘ ܘܓܕ ܛܥܘܢܐ ܠܗ ܒܐܝܕܘܬܝ ܟܛܥܘܢܐ ܠܗ، ܗܕ ܠܘ ܡܦܬܟܪܬ. ܐܘܢܘ ܒܣ ܓܠܒܐ ܥܓܙܬܘܢܘ ܥܠܗ، ܓܠܒܐ ܟܡܩܚܘܪܘܢܘ، ܠܐ ܟܕܥܢܐ ܡܐ ܗܘܝܐ ܠܘܟ ܐܘ ܡܝܕܢܐ، ܠܫ ܠܘ ܡܩܚܘܪܬ حبيبي. ܐܢܐ ܒܣ ܓܠܒܐ ܟܘܪܚܡܝ ܘܟܕܬܐ ܒܣ ܩܘܡܝ. ܠܟ ܡܐ ܗܘܝܢ، ܠܘ ܡܚܘܝܢܐ ܠܗ ܟܡܩܚܝܪܘܝܐ، ܐܝ ܕܙܝ ܛܪܘ ܦܨܝܚܘܝܐ ܕܙܝ. ܒܒܐ. ܐܝܕܝ ܡܡܐ ܠܐ ܗܕ ܣܬܢܐ ܐܠܘ ܛܘܪܝܠܟ ܠܘ ܡܚܬܬ ܡܠܚܘ ܥܠ ܐܘ ܓܪܚܝܕܝ ܠܐ، ܟܠܝ ܐܘܢܘ ܗܠܟܬܘ ܡܝܬܘܢܘ ܥܒܕܘܝܢܘ 15 ܫܘܥܐ ܠܘ ܒܛܠܘܝܢܘ ܗܘܟܐ. ܐܝ ܡܢ ܣܝܡܘܢܘ، مجبور ܡܢܚܬܘܢܘ ܟܬܦܘ ܓܚܘܢܘ ܒܦܨܝܚܘܬܘ ܣܝܡܢ ܠܗ ܟܠ ܡܝܕܐ مجبور. ܐܝ ܡܕܠܘ ܐܝ ܕܪܒܐ ܓܕ ܡܛܝܘܢܘ ܐܘ ܡܠܢܘ ܐܙܘܙܢܝ ܐܘ ܕܗܒܘ ܐܘ ܘܪܩܐ ܕܘ ܒܢܟ ܟܠܗ، ܗܫ ܗܘܠܥܕܘ ܢܛܪܐ ܠܗ ܢܩܐ ܕܙܢܘ ܐܥܡܐ ܠܘ ܒܢܟ ܕܥܝܢܐ ܡܢ ܟܝܬܘ ܡܢ ܠܝܬܘ. ܟܠ ܡܝܕܐ ܗܝ ܪܘܚܐ ܟܣܘܝܡ ܠܗ، ܟܠ ܡܝܕܐ. ܓܕ ܡܠܟ ܡܝܕܐ، ܐܘܢܘ ܟܘܙܝܥܘܢܘ ܓܠܒܐ ܐܠܘ ܣܠܡܢܘ ܠܐ ܟܘܫܘܒܐ ܠܚܕ ܓܕ ܡܘܝܬ ܒܬܪ ܟܡܘ ܝܘܡܐ. ܐܝ ܐܘ ܡܘܟܠܘ ܕܟܘܟܠ ܫܡܐ ܕܨܠܝܒܘ ܐܘ ܫܒܘ ܠܐ ܟܘܟܠ ܚܕ ܦܠܓܐ. ܗܫ ܠܐ ܟܡܬܡ ܐܘ ܡܘܟܠܘ، ܓܕ ܐܡܪܝ ܗܐ ܒܪܬܝ ܗܐ ܡܡܐ ܡܛܬ ܗܘܐ ܠܝ ܚܠܝܘܬܘ، ܒܬܪ ܡܝ ܚܠܝܘܬܘ ܗܐ ܡܬܝܘ، ܩܚܘܬܘ، ܐܦܝܪܐ، ܐܘܢܘ ܠܘ ܦܗܡܘܢܘ ܡܝܕܐ ܟܘܙܝܥܘܢܘ ܓܠܒܐ. ܡܢ ܕܗܒܘ ܡܢ ܚܠ ܐܠܘܗܘ ܛܘܪܝܠܟ، ܡܘ ܝܘܡܐ ܕܡܚܣܝܘ ܗܝܘ ܐܙܐ ܡܠܢ، ܒܠܟܝ ܡܘܦܩ ܐܘ ܕܗܒܘ ܠܝ ܚܘܠܘ. ܬܠܐ ܠܐ ܠܗ، ܠܫܢ ܡܢ ܟܘܬܘܠܐ ܠܗ ܠܘ ܦܗܡܘܢܘ. ܡܡܐ ܐܘܢܘ ܟܘܙܝܥܘܢܘ ܓܠܒܐ ܓܕ ܡܠܟ ܡܝܕܐ. ܘܣܠܡܢܘ، ܝܥܢܝ، ܐܘ ܙܒܢܘ ܐܘ ܘܥܕܘ ܕܗܘܠܗ ܐܘ ܘܣܝܘ. ܐܝܕܐ ܕܠܘ ܕܙܝܘ ܡܬܝܩܢ ܠܝ، ܟܘܙܝܥܘܢܘ ܓܠܒܐ ܕܠܘ ܙܐ ܓܘܪܢܐ ܩܚܪܐ ܕܘ ܕܗܒܘ ܟܠܗ ܕܘܒܐ ܠܗ ܠܚܕܘ. ܠܘ، ܒܣ ܘܣܝܘ ܡܠܗ، ܡܠܗ ܡܐܟܕܘ ܝܘ، ܡܐܟܕܘ ܝܘ، ܠܘ ܦܐܫ. ܐܝ، ܐܝ، ܡܡܐ ܕܝ، ܠܘ ܐܙܐ ܡܘ ܡܠܝ ܠܗ ܠܘ ܫܒܘ ܙܘܟ ܡܘܦܩܐ ܟܝܟܐ ܬܪܘܡܠܟܝ ܠܗ، ܗܠܝܟܘܢܘ ܒܠܟܝ ܫܡܘ ܡܬܢܘܚܘܢܘ ܢܣܬܢܐ. ܡܐ ܡܢ ܡܬܢܘܚܘܢ ܐܠܘ ܟܠܘܙܡ ܩܝܡܘܢܘ ܣܝܡܘܢܘ ܡܘܟܠܘ. تمام، تمام. ܐܘܢܘ ܓܕ ܡܠܟ ܒܬܪ ܟܠ ܡܝܕܐ. ܐܝ، ܐܝ. ܕܝ ܝܠܐ ܥܘܕܘ ܙܒܢܘ ܠܬܠܝ ܡܡܐ، ܐܠܘܗܘ ܘܥܡܟ، ܐܠܘܗܘ ܘܥܡܟ. ܡܐ ܡܢ ܟܠܘܙܡ ܥܘܕܘ ܫܘܚܬܘ ܗܘܠ ܡܠܬܡܘܢܘ ܐܘ ܒܝܬ ܒܘܫܘܠܘ ܣܝܡܘܢܘ ܐܘ ܡܘܟܠܘ. ܡܢ ܡܘܟܠܘ ܣܝܡܢ ܠܗ. ܬܘܠܬܐ ܡܚܣܢ ܩܛܝܢܘܬܐ ܡܝܩܡ ܡܕܘܬܐ. ܗܠܝܟܘܢܘ ܡܝ ܨܦܪܝܬܘ ܡܐ ܡܢ، ܡܝ ܨܦܪܝܬܘ ܕܩܝܡܘܢܘ ܗܘܠ ܒܠܠܝܘ ܕܟܕܡܟܘܢܘ ܐܝ ܬܘܠܬ، ܝܪܝܡܝ ܪܓܠܘܬܝ ܘܚܨܝ ܩܪܝ. ܐܘܦ، ܗܘܪܐ. ܐܝ ܐܘ ܒܝܬܘ ܗܘܝ ܗܘܬܝܠ، ܗܘܝ ܗܘܬܝܠ. ܐܙܝ راحة ܕܝܝ ܟܠܗ، ܠܘ راحة ܦܐܫ ܠܝ، ܠܘ ܡܝܕܝ ܦܐܫ ܠܝ. ܗܐ. ܝܐ ܒܫܝܢܘ، ܝܐ ܒܫܝܢܘ، ܐܝܬܘ. ܚܡܝܘܢܝ. ܗܝܟܘ ܝܐ ܚܡܝܘܢܝ؟ ܒܒܝ ܦܐܫ ܒܝ ܐܚܘܢܝ. ܡܢ؟ ܐܙܢܘܣ ܒܝ ܐܚܘܢܝ ܫܘܬܘ، ܡܪܠܗ ܝܘܬܘܢ ܗܘܢ ܣܬܢܐ، ܡܪܐ ܠܗ ܐܠܐ ܟܕܝܬ ܘܬܠܝ ܚܫܡܬܘ، ܡܪܠܝ تمام ܬܪܘ ܝܘܬܘ، ܒܣ ܥܓܙܬ ܣܡܠܝ ܬܠܝܦܘܢ ܕܘܬܝܢܘ ܡܕܢܘ. ܥܘܕܘ ܐܘܢܐ ܡܠܝ ܠܘܟ ܙܘܟܬ ܡܘܒܝܠܐ ܡܟܪܝܚܐ ܡܘܦܩܐ ܡܠܝܟܘ، ܐܙܘܟ ܒܝ ܐܚܘܢܘܟ ܡܘܒܝܠܘܟ. ܝܘ ܡܠܟ ܠܢ ܥܓܙ ܐܘ ܙܠܡ، ܒܛܠ ܡܪܠܗ ܒܣ ܙܢܘ، ܕܟܬܘ ܡܝܕܐ ܡܪܠܝ ܬܘܟ ܙܢܘܣ ܒܝ ܐܚܘܢܝ. ܢܩܘܚܐ ܡܢܝ. ܪܒܝܡ ܝܐ ܪܒܝܡ ܐܠܘܗܘ ܐܘܒܐ ܡܝܚܘ، ܠܘܚܐ ܕܠܬܠܐ ܡܝܚܘ، ܥܩܠ ܠܒܐ ܥܩܠ ܟܡܝ. ܥܘܕܐ ܟܬܬ ܡܢ ܣܡܠܘܟ؟ ܐܝ ܡܢ ܣܡܠܝ ܒܝ ܐܚܘܢܝ ܐܙܢܘ، ܡܢ ܣܡܠܝ. ܐܝ، ܗܢܘ ܟܘ ܡܟܬܐ، ܐܙܘܟ ܡܣܠܡ ܠܘܟ ܐܘ ܦܪܘ، ܦܝܡܐ ܕܘ ܕܐܒܘ حبيبي ܫܒܘ. ܗܕܘ ܡܢܝܘ ܐܘ ܦܪܘ، ܡܢܝܘ ܐܘ ܕܐܒܘ ܗܕ ܣܬܢܐ ܠܗ؟ ܡܢܝܘ؟ ܐܘ ܦܪܘ ܒܒܘܟ ܝܘ، ܘܐܘ ܕܐܒܘ ܣܬܐ ܐܕ ܕܡܘܬܢܝ ܟܕܝܕܝܢܐ، ܐܘܢܘ ܟܕܥܘܢܘ ܡܢ ܕܡܘܬܢܐ، ܡܢ ܫܟܠܢܐ. ܗܐ ܥܘܕܘ ܕܠܘ ܡܡܕܝܘ ܘܪܩܘ ܡܝܕܐ ܐܝܒܐ ܥܠܘ ܡܪ ܛܘܘ ܝܘ. ܦܗܝܡܬ؟ ܗܐ، ܟܙܝܢܘ ܡܡܛܝܐ ܠܗ ܡܠܚܘܢܘ. ܡܝܠ ܠܗ ܩܘܡ، ܡܝܠ ܠܗ ܟܘܬܬ ܒܬ ܡܬܠܟ ܓܟܝܬ ܒܘܢܘ ܩܘܨܘ ܩܘܪܘ ܝܘ. ܪܒܥ. ܥܓܒܐ ܟܕ ܡܠܚܩܢܘ ܡܦܨܚܢܘ ܒܘ ܪܒܥ ܘܠܐ ܟܕܙܝܢܘ. ܐܘ ܥܘܡܪܘ ܡܚܝ ܦܟܘ ܫܘܦܐ. ܡܢܝܘ ܚܡܝܘܢܝ، ܡܢܝܘ، ܡܢ ܟܡܦܬܟܪܬ، ܐܝܟܘ ܟܚܝܪܬ، ܒܝܢܐ ܕܪܕܟܝܟܬ، ܠܘ ܡܦܬܟܪܬ ܓܠܒܐ، ܐܘ ܥܘܡܪܘ ܟܪܝܘ ܝܘ، ܠܘ ܡܦܬܟܪܬ. ܬܘܕܝ ܓܠܒܐ، ܬܘܕܝ ܥܘܡܪܘ. ܗܢܝܐ، ܗܢܝܐ، ܗܢܝܐ. ܚܝܠܐ ܠܝܕܘܬܟ ܓܠܒܐ ܒܣܝܡܐ ܝܢܐ، ܬܘܕܝ ܓܠܒܐ، ܓܠܒܐ. ܗܢܝܐ. ܒܣܡܬܘ. ܨܘܢܝܐ ܠܘ ܛܘܪܐ ܠܟ، ܠܐ ܟܕ ܡܥܙܒܢܘ ܠܟ. ܠܘ ܚܡܝܘܢܝ، ܡܢ ܥܙܘܒܐ ܘܡܢ ܚܠ، ܡܢ ܗܕ ܒܣ ܡܪ ܡܢ ܟܒܥܬ. ܬܘܕܝ ܓܠܒܐ، ܟܝ ܒܚܙܚ ܡܛܬ ܠܗ ܕܪܡܘܢܐ ܕܝ ܐܠܘ ܛܘܪܐ ܠܟ. ܚܡܝܘܢܝ، ܠܘ ܚܝܪܬ ܠܘܟ ܣܘܪܐ ܕܪܒܘ ܛܥܝܢܐ ܠܘ ܟܕܥܘܢܐ ܐܠܘ ܛܘܪܐ ܠܘܟ. ܡܝܚܘ ܠܘ ܦܐܫ، ܡܝܚܘ ܠܘ ܦܐܫ. ܓܡܠܝܬ، ܓܡܠܝܬ. ܠܘ ܛܘܥܬ ܟܘܣܐ ܕܡܝܐ. ܐܝ، ܗܐ. ܐܝ. ܕܪܡܘܢܐ، ܡܢܝ ܝܘ ܥܕܘ ܟܘܕܘܝܐ؟ ܐܘܣܝܘ ܝܘ. ܐܠܘ، ܒܫܝܢܐ ܐܘܣܝܘ. ܡܢ ܚܡܝܘܢܝ، ܐܝܓܐ ܒܝܢܐ ܝܘ ܐܘܣܝܘ ܠܘ؟ ܠܘ. ܫܪܘܠܘ ܝܘ، ܫܪܘܠܘ. ܘܬܠܦܘܢܐ ܕܗ ܣܟܝܪܘ ܝܘ، ܐܝ ܠܟ ܠܘܙܡ ܠܗ ܝܘ، ܓܐ ܒܝܢܐ ܝܘ، ܐܝ. ܡܪ. ܐܘܥܕܘ. ܚܝܪ ܝܘ ܐܘܣܝܘ، ܡܢܝܘ ܡܪ. ܠܡܬ ܠܝ ܠܘ ܦܐܫ ܠܗ ܙܒܢܘ. ܐܝ ܡܪ ܠܝ ܒܘ ܬܠܦܘܢ ܐܠܘ ܛܘܪܐ ܠܘܟ ܠܫܢ ܡܢ ܓܕܘܬܐ ܠܬܡܘ. ܐܝ ܐܘܥܕܘ ܐܘܢܘ ܠܐ ܒܝ ܕܬܝܘܢܘ ܐܥܡܐ ܐܘܣܝܘ. ܘܫܒܘܣܬܢܐ ܠܐ ܬܝܘ ܒܘ ܒܝܬܘ. ܟܘܕܥܘܢܘ ܟܝ ܒܕܘܬܐ ܪܘܚܐ ܐܠܘ ܟܘܕܥܘܢܘ. ܒܣ ܐܘܢܘ ܒܥܘܝܢܘ ܕܗܘܝܘܢܘ ܐܥܡܐ ܕܫܡܥܘܢܘ ܡܢܝܘ، ܝܥܢܝ ܕܗܘܝܘܢܘ ܓܒܐ ܕܗܘܝܐ ܠܗ ܡܘܪܘ، ܗܘܟܐ ܝܘ ܩܨܕܝ. ܐܝ ܠܐ ܒܘܟ ܒܬܪ ܗܡܐ ܦܠܓܬ ܫܘܚܬܘ، ܫܘܚܬܘ ܕܘܬܝܢܐ. ܬܡܡ، ܬܪܘܐ، ܬܪܘܐ، ܐܘܥܕܘ ܓܕ ܡܫܕܪܐ ܠܗ، ܓܕ ܡܫܕܪܐ ܠܗ. ܐܝ ܐܘܣܝܘ ܗܡܐ ܕܡܬ ܗܘܐ ܠܝ ܐܠܘܗ ܛܘܪܐ ܠܘܟ. ܬܡܡ، ܬܡܡ. ܬܐ، ܐܘܟܝ، ܐܘܟܝ، ܐܠܘܗ ܥܡܘܟ. ܗܢܘ ܡܢ ܐܘܣܝܘ ܝܘ ܝܐܘ ܚܒܪܘ ܠܟܘ ܢܘܦܩ ܡܐ ܦܝܡܐ ܠܟ ܢܘܦܩ. ܡܢ ܗܘܝ ܥܓܒܐ، ܡܢ ܗܘܝ ܟܘܒܚܐ ܐܠܗܝ ܕܙܝܘ. ܝܐ ܪܒܝ. ܚܡܝܘܢܝ، ܚܡܝܘܢܝ، ܩܘܡ، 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 ܩܘܡ. ܛܪܝ ܡܘܫܬܘ ܕܝ ܩܚܘܬܘ، ܩܘܡ. ܐܬܝ ܘܙܒܢܘ، ܐܬܝ ܘܙܒܢܘ، ܟܡܚ ܬܝ ܡܘ ܙܒܢܐ ܕܘܟ. ܐܘܣܝܘ ܡܬܠܦܢ ܠܗ ܡܠܐ ܬܪܘܕܘܬܐ ܚܝܦ ܘܠܓܒܝ ܕܠܘܟܠܘ ܝܘ. ܟܝܬܘ ܡܕܐ ܓܠܒܐ ܐܘܠܨܘܝܘ ܓܕܘ ܡܠܘܝܘ، ܒܣ ܠܘ ܡܠܐ ܠܝ ܡܢܝܘ. ܐܝ، ܡܢ ܡܠܐ، ܡܢ ܟܝ ܒܚܘܚܐ، ܡܢ ܡܠܐ ܐܘܣܝܘ؟ ܠܘ ܟܘܕܥܘܢܘ، ܠܘ ܡܠܐ ܠܝ ܬܡܐ ܕܐ ܒܘ ܬܠܦܘܢ. ܡܠܐ ܚܝܦ ܬܪܘܕܘܬܐ. ܐܘܢܘ ܠܐ ܒܝ ܕܬܝܘܢܘ ܐܥܡܘܟ ܣܬܐ ܐܢܐ ܩܢܥܝ ܡܕܘܬܢ ܡܝ ܡܕܪܫܬܘ ܦܝܫܝ ܠܪܥ ܡܢ ܣܝܡܘܢܘ ܠܘ ܟܘܕܥܘܢܘ. ܚܡܝܘܢܝ ܩܘܡ ܐܠܘ ܛܘܪܐ ܠܘܟ. ܩܘܡ، ܩܘܡ، ܩܘܡ. ܟܠܝ ܬܠܦܘܢܝ. ܛܪܝ ܡܘ ܬܠܦܘܢ، ܛܪܝ. ܕܘܟ، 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 ܕܘܟ. ܗܝܟܘ ܦܐܫ ܗܢܘ، ܗܝܟܘ ܦܐܫ، ܝܐ ܪܒܝ. ܟܠܘ ܢܘܦܠ ܒܕܘܟܬܘ ܡܕܐ ܡܘܝܬ ܐܘܢܘ ܡܢ ܟܬܣܝܡܘܢܘ ܐܢܩܐ. ܠܘ ܡܙܐ ܠܗ ܐܘ ܘܪܩܐ ܣܬܢܐ. ܐܘܢܘ ܚܕܝ ܕܝܡܘܢܝܬܘ ܠܘܠܝ ܠܗ ܐܘ ܬܠܦܘܢ ܥܡܐ. ܒܘ ܢܘܩܨܘ ܟܬܣܝܡܘܢܘ ܠܗ ܬܠܦܘܢ ܕܕܥܘܢܘ ܗܝܟܘ ܝܘ ܡܢ ܗܘܝ ܥܡܐ. ܣܝܡܘܢܘ ܬܠܦܘܢ ܠܘ ܐܘܣܝܘ ܣܬܢܐ ܐܘܥܕܘ ܠܟ ܡܝܠܝ ܬܡܐ ܕܐ. ܐܝ ܡܢ ܣܝܡܘܢܘ ܐܘܥܕܘ، ܗܐ؟ ܡܢ ܣܝܡܘܢܘ. ܝܐ ܪܒ، ܗܡ ܛܝܒܘ ܕܟ ܢܛܪܘܢܘ ܕܘܒܝ ܠܝ ܝܘ، ܝܐ ܪܒ. ܨܘܢܝܐ، ܠܟ ܟܕܥܬ ܡܢ ܗܘܝ. ܡܢ ܗܘܝ ܚܡܝܘܢܝ؟ ܬܟ ܡܚܟܝܢܘ ܠܟ، ܬܟ ܠܘ ܟܕܥܬ ܒܣ ܬܟ. ܬܟ ܨܘܢܝܐ، ܬܟ ܡܚܟܝܢܘ ܠܟ، ܬܟ. ܐܘܥܕܘ ܐܘ ܫܒܘ ܐܝܟܘ ܝܘ ܫܒܘ؟ ܐܘܥܕܘ ܚܡܝܘܢܝ ܛܪܝ ܡܘ ܫܒܘ، ܡܢ ܚܪܘܠܘܟ ܡܘ ܫܒܘ ܟܠܐ ܒܥܒܕܘ ܛܪܘܦܘܝܫ ܣܬܢܐ ܬܡܘ. ܗܕ ܡܪ ܠܝ ܡܢ ܗܘܝ ܥܡܘܟ ܣܘܣܝܘ، ܐܠܘܗ ܛܘܪܐ ܠܘܟ. ܗܘܠܝ ܛܝܒܘ ܡܦܨܚܘܢܘ، ܐܠܘܗ ܛܘܪܐ ܠܘܟ. ܒܣ ܡܘܚܐ ܛܝܒܘ ܠܟ ܫܡܥܬ ܒܚܐ ܐܝܕܟ. ܨܘܢܝܐ، ܐܙܝܢܘ ܣܘܣܝܘ، ܡܪܠܗ ܠܝ ܝܐ ܚܘܠܘ ܥܝܣܐ ܫܒܩܘܢܘ ܓܠܒܐ، ܐܘ ܠܒܘܪ ܕܘܟܬܘ ܕܬܚܠܝܠܐ ܣܡܐ ܦܘܕܘ ܒܢ ܫܡܘܢܐ. ܝܥܢܝ ܐܬ ܬܚܠܝܠܢܝ ܠܬܢܐ ܕܝܕܝ، ܦܘܕܘ ܘܫܡܐ ܡܫܝܐ ܥܠܝܘ، غير شخص ܢܐ. ܐܘܢܘ ܐܘ ܚܠܡܘܢܐ ܕܝ ܟܘܡܪ ܓܠܒܐ ܛܘܒܘ ܝܘ، ܗܫ ܟܘ ܥܝܫܬ 20 ܫܢ̈ܐ ܚܪ̈ܢܐ. 20 ܫܢ̈ܐ ܓܕ ܥܝܫܬ؟ ܐܝ، ܒܣ ܟܕܥܬ. ܝܥܢܝ ܐܘܥܕܘ ܗܬ ܠܟ ܡܝܬܬ ܚܡܝܘܢܝ. ܠܟ ܨܘܢܝܐ، ܡܪܠܝ ܠܟ، ܠܟ ܡܘܝܬܢܘ، ܡܫܟܪܢܘ ܐܠܘܗ، ܡܘܕܝܢܘ ܠܡܪܝܘ، ܐܘܢܘ ܗܫ ܠܝ ܡܘܕܥܪܢܘ، ܡܪܠܝ ܠܗ ܡܬܝܩܢ، ܗܢܝ ܐܡܐ ܕܘܢܢܝ ܟܠܗ ܡܝ ܨܘܢܝܐ ܢܐ. ܨܘܢܝܐ ܦܩܪܬܘ ܣܡܠܐ ܠܝ ܡܘܟܠܘ ܡܢ ܬܒܗܠܐ ܐܥܠܝ ܡܫܓܠܐ ܐܓܘܠܝܕܝ، ܣܡܠܐ ܐܝܪܐ ܚܝܕܝ، ܐܢܩܐ ܟܘ ܒܥܘܝܢܘ ܩܚܘܐ ܟܪܗ ܛܘܐ، ܐܢܩܐ ܟܘ ܒܥܘܝܢܘ ܬܝܘ. ܡܪܠܗ ܐܝܢܐ ܩܝܘ ܐܝ ܨܘܢܝܐ، ܡܝ ܣܒܒ ܕܝ ܨܘܢܝܐ ܕܥܝܪܐ ܬܥܠܝܡܘ ܥܘܡܪ ܒܝܬܐ 1000 ܟܘܪܐ. ܟܕܥܬ ܐܘܣܝܘ ܡܢ ܡܪܠܗ ܠܝ؟ ܡܪܠܗ ܩܝܠܗ ܐܝ ܨܘܢܝܐ. ܡܪܠܗ ܐܝ ܨܘܢܝܐ ܩܝܠܗ ܟܦܬܚܘ ܠܗ ܕܘܟܬܘ ܕܣܘܐ. ܡܬܝܩܢ ܐܣܘܐ ܟܠܗ ܟܕܥܪܝ ܥܠܝܡܐ. ܝܥܢܝ ܟܬܠܗ ܚܘܚܐ خبرة تجربة ܛܘܛܘ ܒܘ ܡܝܕܢܘ ܟܡܚܘܐ ܨܘܢܝܐ. ܐܘܢܘ ܟܡܢܘ ܪܢܝܘ ܛܘܒܐ ܘܡܢ ܟܡܬ ܟܠܝܕܝ ܣܝܡܝܢܐ ܘܚܐ ܡܝܕܐ. ܨܘܢܝܐ، ܐܬܘ، ܛܥܝܢܘ ܡܢܘ ܠܟ ܡܝܕܐ. ܐܙܝܢܘ ܢܘܣܬܢܐ ܠܘ ܒܝܬܘ، ܡܓܝܪ ܠܝ ܐܓܘܠܝܕܝ ܘܠܒܫ ܠܗ ܚܐ ܠܒܘܫܐ ܫܦܝܪܐ ܘܚܬܐ ܘܣܚܝܠܝ. ܐܬܘ ܟܘܡܪܢܘ ܡܝܕܐ ܨܘܢܝܐ. ܗܕܐ ܕܘܫ ܫܘܠܐ، ܝܥܢܝ، ܟܝܬܘ ܚܕܘ، ܐܢܝ ܙܒܢܘ ܓܘ ܚܪܢܐ ܐܝܒܐ، ܓܘ ܚܝܪܐ ܐܝܒܐ ܐܘܟܐ. ܟܡܢܐ ܒܬܪ ܡܐ ܡܚܣܝ ܝܬܝܕܝ ܐܠܗܐ ܡܚܣܐ ܠܗ، ܝܥܢܝ ܥܘܕܘ ܐܢܣܬܢܐ ܗܝ ܘܚܠܡܢܝܕܝ ܣܬܢܐ ܗܘܝ ܛܘܒܐ، ܝܥܢܝ ܟܡܢܐ ܐܢܣܬܢܐ ܓܘܪܢܐ ܘܛܠܒܢܐ ܠܝ ܚܕܘ، ܓܘܪܢܐ ܠܗ، ܥܝܫܢܐ ܐܘ ܡܕܐ ܕܦܐܫ ܠܝ ܒܚܝܐ، ܘܗܝ ܐܘܣܝܘ ܐܡܪ ܠܗ 20 ܫܢ̈ܐ ܟܝܒܘܟ ܥܝܫܬ ܗܫ. ܝܥܢܝ ܩܝܘ، ܐܢܐ ܩܐ ܡܡܟܢ ܡܕ ܐܕܠܐ ܐܠܝܘ ܙܢܘ ܠܝܬ ܠܗ ܒܝܕܐ. ܝܥܢܝ ܟܡܢܐ ܗܝ ܣܬܢܐ ܟܕ ܡܩܒܠܘ ܗܐ ܣܘܢܝܐ. ܐܘܢܐ ܟܡܢܐ. ܥܠ ܗܘܟܐ، ܩܡܢܐ ܟܙܝܢܐ ܣܘ ܫܒܐ، ܐܡܛܝܢܐ ܐܘ ܫܒܐ، ܘܗܬ ܣܬܢܐ ܡܚܕܪܬ ܪܘܚܟ، ܘܙܢܘ ܠܝܬ ܠܗ ܒܐ. ܠܐ، ܟܕܥ ܠܗ ܦܨܝܚܬ ܓܠܒܟ، ܡܚܪܐ ܥܠܟ، ܓܠܒܟ ܦܨܝܚܬ. ܝܐ ܗܘܟܐ ܟܠܐ ܝܐ ܒܠܐ، ܝܐ ܗܘܟܐ ܟܠܐ ܝܐ ܒܠܐ. ܝܠܐ، ܡܚܕܪ ܪܘܚܟ ܩܘܪܒܢ، ܗܠ ܟܙܝܢܐ ܕܘ ܚܪܢܐ، ܝܠܐ. ܕܝ. ܠܐ، ܠܐ ܟܡܫܬܐ ܚܪܢܐ، ܗܐ؟